ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອຂອງດັງເສັງນີ້ຂະເນາະ. ມື້ນີ້ກໍແມ່ນຍາມໃນວັນທີ 28 ເດືອນ 9 2020 ຂະນີ້ຂະ. ຕອນດາໃນລາຍການຂ່າວຂະ ຕອນນີ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ຊຶກມານເອົາໂດຣນມາປ່ອຍໝາກໃສ່ບ້ານປ່າປົກນີ້ຂະ ອັນມີທີ່ຮິມວຽງຈອກແມ ເຮັດໃຫ້ເຕີຍາເຖົ້າຊາຍຄົນໜຶ່ງລູ້ຕາຍນີ້ຂະ. ດຽວຕັ້ງຂ່າວງາວເງົາລາຍປາງຕຶກ ໃນເກຊຶກມານ ແລະ ດັ່ງ TNLA ທີ່ໃນສີວຽງຈອກແມໃນຊຽວກໍມາຝາກຕອນປັນພີ່ນ້ອງເຂົາກວ່ານີ້ຂະ. ກ່ຽວກັບເລື່ອງນີ້ຂະເນາະ ເມື່ອຊືນໃນທັບຊຶກມານເອົາໂດຣນມາປ່ອຍໝາກລົງໃສ່ເຮືອນຫຼັງໜຶ່ງທີ່ບ້ານປ່າປົກນີ້ຂະເນາະ ອັນມີທີ່ຮິມວຽງຈອກແມ ອັນຊຶກປະລອງ TNLA ເຂົາກຸມກຳນັ້ນ ແລະ ເຮັດໃຫ້ເຖົ້າຊາຍອາຍຸ 69 ປີຄົນໜຶ່ງໄດ້ລູ້ຕາຍເຖິງທີ່ກວ່າ. ຕອນດຽວນີ້ຝ່າຍທັບຊຶກມານເຂົາໄດ້ໃຊ້ຕື້ເຮືອບິນ ແລະ ໂດຣນປ່ອຍໝາກໃສ່ຊຶກປະລອງ TNLA ເຂົາເຕີນຳມາແທ່ງ ແລະ ຮູ້ຊ້ອມໜັງໃນນີ້ຂະ. ໃນວັນທີ 26 ເດືອນເຊັບເທັມເບີ ໃນຄາວຍາມກາງໃນ 11 ໂມງ 30 ມານິດນັ້ນ ທີ່ບ້ານປ່າປົກ ອັນມີພາຍຫ້ອງວຽງຈອກແມ ທີ່ອັນມີປາງຕຶກຊຶກເສືອສັງນັ້ນ ໄດ້ຖືກໂດຣນຂອງທັບຊຶກມານປ່ອຍໝາກໃສ່ນີ້ຂະ. ຊຶກມານເຂົາໄດ້ຕາໂທຊຶກຕຶກຊິມເອົາຄືນວຽງຈອກແມ ອອງມານໄດ້ນັ້ນແລ້ວ ຈອມຊຶກນານາຍອູ ຜູ້ກອນທັບ ກະຈະທະ 2 ຂຶ້ນມາປູແຕນທີ່ຢູ່ ຈອມຊຶກຈອມມິນ ແລະ ຜູ້ກອນທັບຈັກກະທະ 5 ນັ້ນ ມາເປັນຜູ້ຊີ້ສັ່ງແຜນການຊຶກເຂົາວ່ານີ້ຂະ. ວາຍເສຈອມມິນແລດ ຍາຄ້າຍແລກປູແຕນແລ້ວອຳຫຶງສັງ ທັບກະຈະທະ 5 ເອົາເຮືອບິນ Y-12 ມາປ່ອຍໝາກໃສ່ຊຶກປະລອງ TNLA ເຈີບ້ານນາຍຄ້ານອຳຍອມ 30 ລູກປາຍນີ້ຂະ. ເມື່ອໃນວັນທີ 25 ເດືອນເຊັບເທັມເບີ ຄາວຍາມກາງຄ່ຳນັ້ນກໍເຮືອບິນ Y-12 ມາປ່ອຍໝາກໃສ່ຊຶກປະລອງ ເຈີອອງທີ່ເປັນປາງຕຶກໄວ້ຢູ່ເຈີຮິມຮອມສະຄານສະ ປອງຄຽງນັ້ນອຳຍອມ 30 ລູກປາຍນີ້ຂະ. ເມື່ອວານໃນຄາວຍາມກາງນັ້ນ ຊຶກມານເອົາເຮືອບິນ ແລະ ໂດຣນມາປ່ອຍໝາກໃສ່ຊຶກປະລອງເຂົາ ຕັ້ງໜ້າສິແລະ ຝ່າຍຊຶກປະລອງອຳຂາມໄດ້ ແລະ ຖອຍປາຍອອກໃນບ້ານ ແລະ ລູກແທ່ນປາງເຊົາອັນມີໄວ້ຈອມໃນສວນເຂົ້າກັບສວນປູກຊ້ອມຄົນເມືອງເຈົ້ານັ້ນກວ່າຕັ້ງສຽງເສຍ ແລະ ເຖິງຍາມວາຍວານນັ້ນກໍຊຶກມານເຂົາແຜວໄລ່ໃນບ້ານສະຄານສານັ້ນ ຍຶດຊິມໄດ້ທັບປາງເຊົາ ທັບຂາມຕຶກ TNLA ເສຍ ແລະ ກຸມກຳໄດ້ໃນບ້ານທັງໝົດວ່ານີ້ຂະ. ຮິມຮອມບ້ານສະຄານສາປອງຄຽງນັ້ນ ທັບຊຶກ ແລະ ດັ່ງທັບຊຶກລອຍ TNLA ຕຶກເປັນປາງຕຶກກັນຮ້າວແຮງໄວ້ຢູ່ ແລະ ຄົນເມືອງໃນພື້ນທີ່ໂດຍໄລ່ພາກສະຕິກັນໃຫຍ່ນຳນຳ ຕາເຕຊິມເອົາຄືນວຽງຈອກແມນັ້ນ ຍ້ອນວ່າຝ່າຍຂອງສີຊຶກມານເຂົາ ຈັ່ງເອົາເຮືອບິນ ແລະ ໂດຣນເຈົ້າໃນຕຶກຕໍ່ຮ້າວໆແຮງໆ ຜູ້ລ່ວງແລ່ນຝ່າຍການຊຶກເຂົາລັດເປັນພາກເຖິງໄວ້ໜັງໃນ. ຕອນດຽວໃນຊຶກມານໃຊ້ໂດຣນ ແລະ ເຮືອບິນປ່ອຍໝາກໃສ່ TNLA ເຂົາເຈີລົງໄວ້ ປອກອ່າງ ແລະ ໃນເອີ່ງເມືອງຕັງ ເຈີປາງຕີ ນ້ຳເຈາະເຈີໃນແທງຢູ່. ຕອນດຽວໃນງາຊຶກມານຕຶກມຸ່ງຂຶ້ນຈອມຕາງຫຼົງ ອັນເດເຂົ້າສູ່ວຽງຈອກແມນັ້ນໄວ້ ແລະ ກຳໃນປາງຕຶກຈັ່ງເດລາມເຂົ້າເຖິງເຈີບ້ານໂຄອຸງເຈີນັ້ນແທງອຳຫ່າງ. ກ່ອນປາງຕຶກໄປເຖິງຈອມບ້ານ ແລະ ຈອມໃນວຽງນັ້ນ ໃຫ້ພີ່ນ້ອງຈອກແມເຂົາເງືອງໄວ້ຖ້າອອນຕາງເຕລີເສເປີນນີ້ຂະ. ໂອເຄ ອັນນີ້ກໍເປັນເງົາລາຍທີ່ວຽງຈອກແມນີ້ຂະ ພາຍທາງຊຶກມານສົ່ງໂດຣນນີ້ເນາະ ເພື່ອປ່ອຍໝາກໃສ່ບ້ານປ່າປົກນີ້ຂະ ທີ່ບ້ານປ່າປົກນີ້ ເຕີຍາເຖົ້າຊາຍຄົນໜຶ່ງລູ້ຕາຍຈອມນີ້ຂະ. ຫຼືຊິໃນກ້ວຍໝາກກ້ານີ້ຂະເນາະ ຊຶກມານໄດ້ເອົາເຮືອບິນປ່ອຍໝາກໃສ່ໃນບ້ານປາງແປກ ອຳນັ້ນປາງສະເປະ ສັນລອຍຈອກແມນີ້ຂະ ຫຼັງເຮືອນລູ້ກວ່າ 10 ຫຼັງປາຍນີ້ຂະ. ຂອງສີຊຶກມານເອົາເຮືອບິນແກັດໄຟຕານີ້ຂະເນາະ ເຂົ້າປ່ອຍໝາກລົງແສນຫ້າປາກປ່ອງ ລົງໃສ່ຈອມທົ່ງສັນດອຍຈອກແມ ທີ່ຈອງພະລາ ແລະ ບ້ານປາງແປກ ອຳນັ້ນຫ້ອງປາງສະເປະ ເອີ່ງປາງກອນ ສີວຽງຈອກແມ ຈຶ່ງໄດ້ປະທ້ອງນັ້ນເສຍ ແລະ ຊຶກມານໄດ້ຕັ້ງຊຶກລອຍຕຶກສືບເປັນປາງຕຶກກັນຕັ້ງພາຍຊານວຽງຈອກແມ ອັນໄກກັນຕັ້ງວຽງໝອກ 5-6 ຫຼັກ ແທງຮ້າວແຮງຕັ້ງວັນໃນ ຄົນເມືອງໃນພື້ນທີ່ເຂົາລັດນີ້ໜັງໃນ. ວັນທີ 27 ເດືອນເຊັບເທັມເບີ ມື້ວານໃນຄາວຍາມຕາມຄ່ຳ 4 ໂມງ ເຮືອບິນແກັດໄຟຕາຊຶກມານເອົາໝາກລົງປ່ອຍລົງໃສ່ເຮືອນເຢຄົນບ້ານ ບ້ານປາງແປກ ເຈີຮິມຈອງພະລາ ຈອງໝູນເຈົ້າເສຍ ແລະ ເຮັດໃຫ້ເຮືອນເຢໃນບ້ານຕາ 16 ຫຼັງປາຍ ໄດ້ລຸແລ້ວກວ່າໃນ ຄົນເມືອງໃນພື້ນທີ່ຄົນໜຶ່ງລັດນີ້ໜັງໃນ. ກ່ຽວເລື່ອງໃນເສຍ ແລະ ຄົນເມືອງໃນພື້ນທີ່ຄົນໜຶ່ງລັດກວ່າທີ່ດ້ານສື່ຂ່າວເງົາແລງຫຸນໃໝ່ເຂົາວ່າ ເມື່ອຄາວຍາມຫົວຄ່ຳໃນເຮືອບິນມາບິນປັ່ນເໜືອເຈີສັນດອຍໃນ ປ່ອຍໝາກລົງໃສ່ທີ່ເຈີກອງ ແລະ ບ້ານປາງແປກ ເຮືອນເຢທີ່ຢູ່ຈອງພະລາ ວາຍເສເຮືອບິນກວ່າຂຶ້ນແລ້ວ ເຮົາຂ້າຢູ່ທາງບ້ານໝອກງາຊ້າງໃນເສຍ ແລະ ທີ່ຈອງພະລານັ້ນໄດ້ຫັນກ້ອນໄຟໝຸ່ນອອກທີ່ນັ້ນໄວ້ນະຄະ. ທີ່ໃນບ້ານປາງແປກກໍໄດ້ຫັນກ້ອນໄຟເໝືອນກັນຄະ. ເຮືອນ ແລະ ຈອງໝູນເຈົ້າແລບເຕກອຍຫຼາຍຫຼັງຢູ່ຄະ. ຫຼາຍຫົວຍາມມາໄດ້ກໍໄດ້ຮູ້ຈ້ຳນະຄະ. ຕາງຮິມວຽງເຈີຫຼົງໄວ້ ປຽງຄຽງເຈີນັ້ນ ຍັງຕຶກໄດ້ຍິນສຽງກອງສຽງໝາກປັນຕາງວັນຂາວ ເຮືອບິນຊຶກມານກໍກຳກຳບິນກວ່າປ່ອຍໃນປາງຕຶກເຊິ່ງນັ້ນຕິດໆຂະວ່າໃນ. ເ ແຫຼ່ງຂ່າວກໍໄດ້ກໍລາດວ່າ ມາປ່ອຍໝາກໃສ່ຕີກຽງໝຸນເຈົ້າປາງສະເປະ ພ້ອມນັ້ນໝຸນເຈົ້າກໍກວາດແລະຕີກຽງປາງແຜກກຽບໜຶ່ງ ເຈົ້າສັງເຂົາກໍກວາດເປີດຕີຊຸມລູກຄຳໃນເສັ້ນຕາງບ້ານຕາງເໜືອ ເຊິ່ງນັ້ນແລະ ຈັ່ງລອດໄວ້ອຳເປັນສັງ ເຮືອນເຢແລະກວນໃນບ້ານໄດ້ກໍໄດ້ລຸກກວາຍກວ່ານຳເປັນສາຍຂະ ໝາກໃນລູກໃສ່ຕີໂຮງຮຽນອັນປຶດໄວ້ ອັນມີເຕີໂຮງຮຽນນັ້ນໄດ້ວ່າກຳດີຢູ່ ລູກອ່ອນກໍຕັນໄດ້ລົງໂຮງຮຽນກວ່າວ່າໃນຂະ. ເອົາຂະ ນີ້ກໍເປັນຂ່າວງາວໃນຂະເນາະ ລາຍສ້າງພາຍທາງສຶກມານນະຂະ ສົ່ງເຄື່ອງບິນຕຶກເສແລະເມີລວມຕຶກສຶກລອຍ TNLA ເຂົາຮາວແຮງໃນຂະເນາະ ອຳມາໄດ້ເປັນວັນນອກໜ້າປາງໃນຂະ ສຶກມານເຂົາຕຶກໝົດໃນຂະເນາະ ທາງຝ່າຍສຶກມານກໍໄດ້ກໍອ່ານເອັນອັນໃນຂະ ຕຶກເອົາຄືນຕີໃນເຈເວງກຽກແມ ເຮົາໄລ່ຕັ້ງເສັງໃນຂະເນາະ ຍ້ອນລົງຂອງສຶກມານໄດ້ກໍ ຄະເຮົາພາຍທາງ TNLA ເຂົາໃນຂະ ຖອຍສຶກໃນຂະເນາະ ເມື່ອຢູ່ທີ່ນ້ຳສັນແລະມານຕົງນັ້ນກວ້ຍໃນຂະເນາະ ໂປຕີໃນໄດ້ກໍອຳຕາມດູຕຶກສັງໃນຂະ ພາຍທາງສຶກມານປັນຂວ້າງສຶກລອຍເຂົາ ກໍ່ຕັ້ງໜ້າທີ່ອຸບເປີງເຂົ້າຮັ່ງຂໍຂໍໄລຢູ່ໃນຂະ. ສືບສຽນແນວກາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຈອມສິກສຶກມານມິນອອງຫຼາຍໃນຂະເນາະ ກວ່າເມືອງຣັດເຊຍແທ່ງ ເພື່ອຕາໄດ້ເຂົ້າຮ່ວມປາງກຸມຫຼວງ ຜູ້ລຳລອງເຄື່ອງໝາກນິວເຄຍໃນຂະ. ຈອມສິກສຶກມານມິນອອງຫຼາຍໃນຂະເນາະ ແລ່ນກວ່າເມືອງຣັດເຊຍແທ່ງ ເມື່ອໃນວັນທີ 24 ເດືອນ 9 2025 ປົນມາໃນ ເພື່ອຕາເຂົ້າຮ່ວມປາງກຸມຫຼວງຜູ້ລຳ ໃນປີ 2025 ອັນໄດ້ຈັດເຮັດທີ່ເວງຫຼວງມອສໂກນັ້ນວ່າໃນຂະ. ຜູ້ລຳ World Atomic Week ໃນປີ 2025 ໃນ ໄດ້ຈັດເຮັດກວ່າໃນວັນທີ 25 ຕໍ່ໄປເຖິງໃນວັນທີ 28 ເດືອນ 9 2025 ໄດ້ມີເຈົ້າການປ້າຍໝາກມີໃຫຍ່ໆຫຼາຍໆເມືອງເຂົ້າຮ່ວມ ທີ່ປາງນັ້ນໄດ້ປ້າຍໃນປ້າການງານເຄື່ອງຈັກອັນກ່ຽວກັນຕັ້ງນິວເຄຍຊະແນວ່າໃນຂະ. ຄະດັງກຳໃນໃນຂະເນາະ ຈອມສິກສຶກມານມິນອອງຫຼາຍ ໄດ້ຮົບທົບປະຈອມຈຶ່ງເມືອງຣັດເຊຍ ວລາດີເມ ປູຕິນ ແລະ ຈຸ້ມຫຼວງປອງຈຶ່ງເມືອງຣັດເຊຍ ໄດ້ອຸບກັນປະລອງການເມືອງ ການໝາກມີ ແລະ ການໂຮມລົມກັນ ອັນໄດ້ໂຮມກັນເຮັດສ້າງກວ່າເຊິ່ງນັ້ນໃນ ຫ້ອງການຝ່າຍປອງຂ່າວສຶກມານປືນເຜົາໄວ້ດັ່ງໃນ. ກ່ອນໜ້າປົນມາໝອກ 3 ປີເຊິ່ງໃນໃນຂະ ຈອມຈຶ່ງເມືອງຣັດເຊຍ ອຳຕ້ອນ ຍອມຮົບຈອມສິກສຶກມານມິນອອງຫຼາຍເສປອກໃນຂະເນາະ ພ້ອມອອກຂ່າວດັງກວ່າແອວເລມ ພ້ອມອອກຂ່າວດັງກວ່າແອວຣັດເຊຍໃນປີ 2025 ໃນກວ້ຍ ຈອມສິກສຶກມານກຳກຳແລ່ນກວ່າເມືອງຣັດເຊຍ ປາກຳໃນເປັນກຳທົນສາມຍາວ ໃນປີໃນເມືອງຣັດເຊຍແຂເມືອງເບລາລຸດເຊິ່ງໃນ ຈ່ອຍແຖມປັນເຄື່ອງກອງກາງ ລອກລາຍປ້າຍໝໍ ລອງໃຊ້ຕື້ເຄື່ອງກອງກາງ ແລະ ລອງຝຶກການສຶກເຊິ່ງໃນປັນສຶກມານມາໃນຂະເນາະ. ເອົາຂະ ນັ້ນກໍເປັນລອງຕົງໜຶ່ງຕັ້ງຝ່າຍມິນອອງຫຼາຍໃນຂະ ກໍຮອດເຖິງທີ່ເມືອງຣັດເຊຍໃນຂະເນາະ. ເອົາຂະ ກຳເດີນສຸດໃນກໍຍິນຊົມນັບຢອມກົງມາເຖິງພີ່ນ້ອງຜູ້ກຳແຖມບັນແຮວຂະດັງເສງຢູ່ຂະ ຍິນຊົມນັບຢອມເຫັນນຳເສ ຂາວໃຈກໍເລຍປະສົງຂະ.